ତ ବାବୁ, ଗାୟକର ପ୍ରଥମ କର୍ତ୍ତବ୍ୟ ହେଉଛନ୍ତି ସେହି ମା। ସେ ମା ଅନେକ ଠାନେ ଅନେକ ଅନେକ ପୂଜା ପାଉଛନ୍। ଆଜି ଭକ୍ତି ଭାବେ ସ୍ନେହ ରୂପେ ବାବୁ, ଆମର ସମ୍ବଲପୁରରେ ସେ ମା ରୂପେ ପୂଜା ପାଉଛନ୍। ଆଜି ଦୁଃଖୀ ପୁଅ ପ୍ରେମ ଭରେ ସେ ମାକେ ଟିକେ ଚିନ୍ତା କରୁଛେ। ଜୟନ୍ତୀ ମଙ୍ଗଳା କାଳୀ ଭଦ୍ରକାଳୀ କପାଳିକା। ଆଜି ସେ ପୁଅ ବାବୁ, ସେ ମାକେ ଟିକେ ସ୍ନେହ ଭରେ ଡାକୁଛେ। ମା ଗୋ ମୋର ସମଲେଇ। ଆଚ୍ଛା, ଆଚ୍ଛା, ଆଚ୍ଛା। ମା ଗୋ ମୋର ସମଲେଇ, ଜଗତେଶ୍ୱରୀ, ଜଗତେଶ୍ୱରୀ, ଜଗତେଶ୍ୱରୀ। ତୋର ପାହା ତଲେ ମା ଗୋ କରେ ଗୁହାରି। ତୋର ପାହା ତଲେ ମା ଗୋ କରେ ଗୁହାରି। ତୋର ପାହା ତଲେ ମା ଗୋ କରେ ଗୁହାରି। ମା, କାଏଁ ଲାଗି ମା କହେସୁଁ? ମା ହଉଛେ। ତାର ରୂପ ହଉଛେ ଅନେକ ବାଲା। ରୂପ ଅନେକ। ହଁ। ଭଲ୍ କଥାକେ ପାସରି ଯିବୁ ଯାହା ଲାଗି। ମନୁଷ୍ୟର ଧନ ସମାଲୁ ବଏଲୁ ମୁଇଁ ମୁଇଁ। 10 ମାସ ତକ ଯେନ୍ ବୟସ ମତେ ଯୌବନ ଦେଇଗଲା। ଉଦା ଜାଗା ଥି ଶୁଇଲା ମା, ସୁଖେ ତତେ ଶୁଆଲା। ସେ ମାର ସେବା କଲେ ମନୁଷ୍ୟ ଜନ୍ମ ତରବୁ। ତାକର କଥା ଯଦି ମାନବୁ ବେଲେ। କୁକୁର ମାତାଲ ଭୁକି ଭୁକି ମରବୁ ବଏଲା। ହଁ, ହଁ, ହଁ। ହେନ୍ତା ବି ଅଛେ ନାଇଁ କେଁ? ମା ଗୋ ମୋର ସମଲେଇ। ଆର୍ ପଦ କାଁ ବୋଲୁଛେ? ସଭେ ଗୋ ତୋର ଛୁଆ ପୁତା। ମାତୃପଦ ବନ୍ଦନା ଚାଲିଛେ। ଏନ୍ତା କଥା କୁହ, ଏନ୍ତା କଥା କୁହ ଯେ କେହି ନାଇଁ କହୁଥିବା କଥା ଝୁଟ। ଏନ୍ତା ଠାନେ ବସ ଯେ କେହି ନାଇଁ କହୁଥିବା କଥା ଝୁଟ। ଆମର ଆଜ୍ଞା ସମ୍ବଲପୁର ନାଲି ଗଦା ଥି ବସମା ଯେ ଗୁଣିଆ ମାନେ ଅଟୋମେଟିକ କହେବେ ଆଜ୍ଞା ଉଠ ଉଠ ବୋଲିକିରି। ହଁ, ହଁ, ହଁ। ଏନ୍ତା କରି ଯୋଗେ ଆଜ୍ଞା ଗୁଟେ ପୁଅ ଅଛନ୍ ଯେ ମା ବୁଆ କଥା ନାଇଁ ମାନବାର୍ ତାଲ୍। ହଁ। କିନ୍ତୁ ଏକାଦଶ ସ୍କନ୍ଧ ଗୁଟେ କଥା ଲେଖୁଛେ ବାବୁ। ଯଦି ମା ବୁଆ ନିଜର ମାକେ ଜରଲା, ଯାର ମା ଅଙ୍ଗନବାଡ଼ିନୁ ଟ୍ୟାବଲେଟ ଦୁଇଟା ମାଗି କରି ଖାଇନେବୁ ବୋଲୁଛନ୍। ଖାଇନେବୁ ବୋଲୁଛନ୍। ଯଦି ନିଜର ମାଇ ପାଟନର ଜରଲା, ନାଇଁ ନାଇଁ ଥିଲେ ହିଁ ନାଇଁ ମାଗି କରି ବୁଲଲା କେ। କାଁ ବୋଲୁଛ? ସେଥିର୍ ଲାଗି ପଦ ଅଛେ, ଏଣୁ ହୋଇବେ ଅଳ୍ପାୟୁଷ, ଆର୍ ପାପେ ସକଳ ଜୀବେ ନାଶ। ନାଶ। 120 ଜୁହାର ଥିଲେ ଦଦା 40 ବିପଦ। ତୋର ଦୟା ହେଲେ ମାଗୋ, ମୂର୍ଖ ହୁଏ ପଣ୍ଡିତ। ତୋର ଦୟା ହେଲେ ମାଗୋ, ଦୁଃଖ ହୁଏ ଦୂରିତ। ସଭେ ଗୋ ତୋର ଛୁଆ। ରଙ୍ଗୀନ କୀର୍ତ୍ତନ ଥି ତାର ମାନେ ଅଛେ। ଆବେ, ଆବେ, ଆବେ। ଏ ରଙ୍ଗୀନ କୀର୍ତ୍ତନ ହେ, ଯେତ୍କି ରଙ୍ଗ ଦେମା ସେତ୍କି ମଜା ଲାଗ୍ବା। ହଁ, ହଁ, ହଁ। ତା ବୋଲି ସୁନା ମାତକା ଅଛେ ବୋଲି ଆଠୁ ପିନ୍ଧମା କାଁ କି? ନାଇଁ, ନାଇଁ, ନାଇଁ। ହଁ, ତାର ହିସାବେ ପିନ୍ଧମା। ଅଛି। ହଁ? କଥା କହେଲେ, କେନ୍ତା ଆସୁଛେ କଥା ମାନେ ଖାଲି ଦେଖ, ଜିତୁ ଟେକ୍ନିକ ଖାଲି ୟୁଜ କରସି। बोल भाई प्रेम से। ହେ ମାରନା କେ ଭଜୁଥିମା, ହେ ମାରନା କେ ଗାଉଥିମା। ବାବୁରେ, ତୁଇ ହଉଛୁ ବାବୁ ନାମ ପେଣ୍ଡାର ଯେହେତୁ, ହଁ, ଆଜି ବତ୍ରେ ବତ୍ରେ ସାଥ ଦେଇ ଲାଗବା। ଯେହେତୁ ବାବୁ ଗୁରୁ ଘର ଆସବାର ଥିଲା, କିଛି ଭୁଲ ବଶତଃ ସେ ଆସି ନି ପାରଲେ। ହଁ, ହେ ହିସାବ ଥି କୀର୍ତ୍ତନ ଯାଇ ଲାଗବା ବାବୁ। ଇଟା ଜୁନିୟର ଆଉ ସିନିୟର ଭିତରେ ଚାଲିଛେ ରେ ବାବୁ ରଙ୍ଗୀନ କୀର୍ତ୍ତନ। ହେ ହିସାବ ଥି ଗଲେ ଯେ କୀର୍ତ୍ତନ। ଏ ବୋଲେ, ହେ ମାରନା କେ ଭଜୁଥିମା, ହେ ମାରନା କେ ଗାଉଥିମା। ହେ ମାରନା କେ ଭଜୁଥିମା, ହେ ମାରନା କେ ଗାଉଥିମା ଗୋ। ଏ ବୋଲେ, ଆଜି ଏ କଲି ଯୁଗର ପାପୀ ମଣିଷ କହେ ବାବୁ, ସେମେ ତଲେ ପୂଜା ପାଉ ତୁଇ ଗୋ ମା। ବାଜୁଅଛେ ଢୋଲ ମୁହୁରି ବଜା। ସେମେ ତଲେ ପୂଜା ପାଉ ତୁଇ ଗୋ ମା। ବାଜୁଅଛେ ଢୋଲ ମୁହୁରି ବଜା। ଆହା। ସେମେ ତଲେ ପୂଜା ପାଉ ତୁଇ ଗୋ ମା। ବାବୁରେ, ମୋର୍ ଦଦା ମାନେ ବି କହେଲେ ବାବୁ, ମା ହେଉଛି ଏକ, ରୂପ ହେଉଛି ଅନେକ ବୋଇଲେ। ହେଲେ ସେ ରୂପ ମାନେ କେନ୍ଟା ଏ? ସବୁ ଛାଡ଼ିକିରି ଯାଉଛ। ସେଥିପାଇଁ କହିଥିଲ, ଯେଉଁ ସ୍ଥାନେ ହୁଏ ନାମ କୀର୍ତ୍ତନ, ଶ୍ରବଣ କରିବ ଆହେ ସାଧୁ ଜନ ବୋଲିଥିଲ। ପ୍ରକୃତରେ ବାବୁ, ନବଧା ଭକ୍ତିରୁ ଶ୍ରେଷ୍ଠ ଭକ୍ତି ହଉଛେ ଶ୍ରବଣ ଭକ୍ତି ବାବୁ। ଆହା, ସେ ଯେନ୍ଟା କି ଶ୍ରବଣ କରିକିରି ଯେନ୍ ପୁଣ୍ୟ ଟିକେ ଅର୍ଜନ କରି କର୍ମା ବାବୁ, ସେଟା ଆମେ ଗାଇକିରି କି ବଜେଇକିରି ବି ସେ ପୁଣ୍ୟ ଟିକେ ଅର୍ଜନ କରି ନି ପାରୁ ବାବୁ। କେନ୍ତା କେନ୍ତା କଥା ମାନେ ଛାଡୁଛ ଦେଖ। ଆହା, ବାବୁରେ, ମା ହେଉଛି ଏକ, ରୂପ ହେଉଛି ଅନେକ ବୋଇଲା। ତେଣୁକରି ଶ୍ଲୋକ ପ୍ରମାଣ କରେ, ଜନନୀ ଗୁରୁପତ୍ନୀ ଚ ବ୍ରାହ୍ମଣୀ ରାଜପତ୍ନିକା, ଗାଭୀ ଧାତ୍ରୀ ଚ ଧରଣୀ ସପ୍ତେତେ ମାତରଃ ଶ୍ରୁତା। ଆହା, ଏ ହଉଛି ବାବୁ, ଯେନ୍ଟା କି ମା କହିପାରବା ବାବୁ, ସାତ ପ୍ରକାର ବାବୁ। ଇତି ରହିଲା ପିତା ତୁଲ୍ୟ ଅଭି ବାବୁ। ତ ଭକ୍ତ କାଁ ବୋଲୁଛେ? ଏ ବୋଲେ, ମା। ଏ ବାବୁ, 4 ତାରିଖ କେ ଅନୁମାନ କର। ଆରେ କେତେ ତାରିଖ ହେଲା ଯେ ଅନୁମାନ କର। କଣ୍ଟିନ୍ୟୁ ପ୍ରୋଗ୍ରାମ ଚାଲିଛେ ରେ ବାବୁ। ଦେଖୁଛୁ, ଟଏଟ ବି ରିଲ ଚାଲି ଦେଲାନ। ହେ ହିସାବ ଥି ଯାଇ ଲାଗବା। ହେଲେ, ହେ ମାରନା କେ ଭଜୁଥିମା, ହେ ମାରନା କେ। ଏ ବିଲେ, ପାରାସିଟାମଲ ବି ବାବୁ, ହଁ? ଅନଲିମିଟେଡ ଜମାନା ଚାଲିଛେ। ହେଲେ ବି ମୋର୍ ଦାଦା ବାବୁ ମିସ୍ କଲଟେ ମାରିଛନ୍ ବଲ ତ। ହେଁ? ଯେ ଭଗବାନଙ୍କର ଗୋଡ଼ କାହେଲା ଯେ ମା ଧରଲେ ବୋଲଛନ୍। ଆଏବା ବତ୍ରେ ବତ୍ରେ। ଏ ବିଲେ, ପ୍ରେମେ ତଲେ ପୂଜା ପାଉଥିବା। ବାବୁରେ, ରଙ୍ଗୀନ କୀର୍ତ୍ତନ ଟିକେ ଠୁକା ଠୁକି ବି ନି ହେଲେ ମଜା ନି ଆସେ। ଯେନ୍ତା ମିସ୍ କଲ୍ ମାରିଛନ୍, ଆମର ଆଡୁ ବି କଲ୍ ଯାଉଥିବାର କଥା। ହଁ, ହଁ। ହଁ, ହଁ। ଇ ମଶା ଗଣବାର୍ ଲାଗି ଯଦି ଟ୍ରେନ୍ ତରାକେ ଗଲୁ ତ ସରିଗଲା କଥା। ହଁ? ସେ ବାବୁ, ଭଗବାନ ଦୀକ୍ଷା ନେଇଛନ୍, ସନ୍ନ୍ୟାସ ଦୀକ୍ଷା। ତ ମା କାଁ ହେଲା, ତାଙ୍କର ପାଦକେ ଧରଲେ ବାବୁ। ଯଦି ଗୌରଚନ୍ଦ୍ର ବାବୁ ଧର୍ମର ପ୍ରଚାର କରବାର୍ ଲାଗି ଜନ୍ମ ନେଇଛନ୍ ବାବୁ, ହଁ, ତ ସେ ଘରୁ ଧର୍ମ ବିଦାୟ ନି ନେବା ବୋଲିକିରି ବାବୁ, ସେ ଧର୍ମର ଗୋଡ଼କେ ଧରିଛନ୍ ବାବୁ ଆଜି ମା। ବୋଲ ଭାଇ ପ୍ରେମ ସେ, ଯେନ୍ତା ଜାନଲା ବାବୁ, ସେଟା ଏନ୍ତା ଦେଲା। ଯଦି ନୁହେଁ, ହେଲେ ବାବୁ ସତ୍‌ଟା କହେବ। ଠକା ଠୁକି, ଠୁକା ଠୁକି ଥିଲି। ଯେହେତୁ ତାକର ଆଡୁ ମିସ୍ କଲ୍ ଆସିଛେ, ଆମର ଆଡୁ ବି କଲ୍ ବ୍ୟାକ୍ ଯିବାଟା ନିଶ୍ଚିତ ରେ ବାବୁ। ହଁ? ଯେ ଭଗବାନ ଯୁଗେ ଯୁଗେ ଅବତାର ନେଉଛନ୍। ସତ୍ୟ ଯୁଗରେ ବାମନ ଅବତାର, ବଲି ରାଜା ମୁଣ୍ଡ ଉପରେ ପାଦ ରଖିଲେ ବାବୁ। ତ୍ରେତୟା ଯୁଗରେ ରାମ ଅବତାର, ହଁ, ଅହିଲ୍ୟା ପାଷାଣ ପାଲଟିଥିଲେ ବାବୁ, ତାଙ୍କର ଉପରେ ପାଦ ରଖିଲେ ଭଗବାନ। ଦ୍ୱାପର ଯୁଗରେ କୃଷ୍ଣ ଅବତାର ବାବୁ, ଯେନ୍ଟା କି କାଳନ୍ଦୀଙ୍କର ଉପରେ ଭଗବାନ ପାଦ ରଖିଲେ ବାବୁ। ମୋର୍ ଦଦାକେ ଛୋଟିଆ ପାରାସିଟାମଲ ରହେଲା ଏଇଟା। ଏ ଭଗବାନ ଏ କଲି ଯୁଗରେ କାହା ମୁଣ୍ଡ ଉପରେ ପାଦ ରଖିଥିଲେ? ଏନ୍ତେ ଗଲେ କାନ କୀର୍ତ୍ତନ ମଜା ଲାଗ୍ବା। ଆଉ ବେଫାଲତୁ ହୁଡ଼ା କୁଦା କଲେ ଏଇଟା କିଛି କାମ ନାଇଁ ବାବୁ। ରଙ୍ଗୀନ କୀର୍ତ୍ତନର ଲକ୍ଷଣ ନୁହେଁ। ବୋଲ ପ୍ରେମ ସେ। କମଲପୁରରେ ତୁଇ ମାଗୋ ସମଲେଇ, କଟକରେ କଟଚଣ୍ଡୀ ରୂପେ ଉଦ୍ଭବ ତୁଇ। ବାବୁରେ, ଅଧା ଘଣ୍ଟା ଟାଇମ ପାଇବୁ ପହିଲୁ। ଆଉ ପହିଲୁ ଯଦି ଚିଙ୍ଗରି ଗିରି ଗିରି ଗାଇଲୁ ତ ସରିଗଲା କଥା। ରଙ୍ଗୀନ କୀର୍ତ୍ତନ ବୋଲିକିରି ପ୍ରଥମ ପର୍ଯ୍ୟାୟରୁ ତୁଇ ଚିଙ୍ଗରି ଗିରି ଗିରି ଗାଇବୁ। ମଶାରୀ ନି ଚିଲ୍ଲା ନଇଥି। ଏ ବିଲେ, ହେ ମାରନା କେ ବଜୁ।